ཏེ་ནེ་ཚང་མ་ལ་ཇུ་ལེ། ཏེ་ནེ་དེ་རིང་ཨི་ཀ་ཡ་ལེ་བསྟན་འཛིན་ཚེ་དབྱངས་ཤོད་དེ་ནོག། ཏེ་ནེ་ཁོང་ཏེ་ནེ་ཀི་ལི་ནི་ཀལ་སའི་ཀོ་ལོ་ཇིསྚ་ཀ་བོ་SNM ཧོས་པི་ཊལ་ལི་སའི་ཀི་ཡ་ཊྲི་ཌི་པཱརޓ་མེནྚ་ན་ཁོང་ཕྱག་ལས་མཛད་དེ་ནོག། ཏེ་ནེ་མདང་དེ་རིང་ཉེ་ཞ་མང་པོས་གཟིགས་སེ་འགྲོ། ཏེ་ནེ་ཁོང་ནེ་ཀ་ཟུག་ཀ་ཏ་ལེ་UT ལ་དྭགས་ཀྱི་ནང་ཏེ་ནེ་ཁོང་ནེ་མདང་དེ་རིང་ཀ་ཟུག་ཞིག་ཨི་ཙོགས་ཤིག་ཀི་ལི་ནིཀ་སའི་ཀོ་ལོ་ཇི་ཀལ་རི་ལེ་ཊེཌ་ཨི་ཙོགས་པོ་རོ་གྲམ་ཏེ་ནེ་ཁོང་ཏེ་ན་ཌོག་ཊར་གུན་ན་ཏེ་ནེ་མ་སེན་ཊར་ཕྱག་ལས་མཛད་དེ་ནེ་ནོག། ཏེ་ནེ་ཨི་ཙོགས་སྨན་པ་ཡང་སོ་ཤལ་མི་ཌི་ཡ་མང་པོའི་ཐུ་རུ་ཞིག་ཏེ་ནེ་ཁོང་ནེ་ཀ་ཙོགས་ཨི་ཙོགས་སེ་ང་ཏང་ལོག་ཌའུན་སི་ཅུ་ཨེ་ཤན་ནེ་ང་ཏང་ཀ་ཟུག་ཀ་ཟུག་ཞིག་པོ་རོ་གྲམ་ཅོ་ན་ཀ་ཟུག་ང་ཏང་ཕེས་ཅོ་གོས་ས་ནོག། ཏེ་སྐོར་ལོ་ཨི་ཀ་མོལ་ཅེས་ཨིན་ནོག། ཏེ་ནེ་དག་ས་ཏེ་ནེ་བསྟན་འཛིན་ཚེ་དབྱངས་ལེ་ཏེ་ནེ་ཨི་ཀ་སྐྱོད་ཅེས་པ་ངས་ཚང་མའི་ཚོགས་ནེ་མ་ཐུགས་རྗེ་ཆེ་ཞུ་ཨིན། ཏེ་ནེ་ཁོང་ངུ་ལ་ཨིན་ན་ང་ཞ་ཏང་ཨིན་ན་ནེ་སའུཐ་ནེ་ཁོང་ཀི་ལི་ནི་ཀལ་སའི་ཀོ་ལོ་ཇི་ཏེ་ནེ་ཨིན་ན་ང་ཏང་སའུཐ་ནེ་ང་ཏང་སི་ཏེ་ནེ་ན་ནིང་ལོ་ཁ་ཅིག་ངན་ལ་ཁོང་ཨི་ཀ་བེང་ལོར་ནང་ལ་སྐྱོད་པིན་ཡ་ལེ། ཏེ་ཟ་ནེ་ང་ཏང་ཨི་ཀ་ང་ཏང་ཀ་ཟུག་ང་ཏང་སིལ་བ་སིལ་ཚ་ཨེག་ཊི་བི་ཊིས་ཡོད། ཏེ་ན་མ་ཧྲན་ཏེ་ཁོང་ནེ་མ་ཧྲན་ཏེ་ཨེག་ཊིབ་ལི་པར་ཊི་སི་པེཊ་ཅོ་ཡོད་པིན། ཏེ་ནེ་ཁོང་དེ་རིང་ཀ་སྐྱོད་ཅེས་པ་ཐུགས་རྗེ་ཆེ་ཞུ་ཨིན། ཏེ་ནེ་ངས་དག་ས་ཨི་ཀ་ཏེ་ནེ་བསྟན་འཛིན་ཚེ་དབྱངས་ལ་ཞུ་ཨིན། ཏེ་ནེ་ཉེ་རང་ཨི་ཀ་ཟུ་ཅིག་བི་ཌིའོ་ཅིག་ལེག་ཅར་བོ་སི་ཊཱཊ་མཛད། ཇུ་ལེ་ཚང་མ་ལ། ཏེ་ནེ་ང་ཏང་ཚང་མ་ལ་རྒྱུས་སེ་ནོག་ལེ། མདང་དེ་རིང་ང་ཏང་ཀོ་བིཌ་19་ཟིན་མོ་བེ་ཞག་སེ་པུ་ར་ང་ཏང་ལ་དྭགས་གང་པོ་འཇིག་རྟེན་གང་པོ་པུ་ར་ཚང་མ་ནང་ཁུ་ག་ལོག་ཌའུན་ཟེར་ཁན་ཅིག་ཅོས་ཏེ་ང་ཏང་ནང་ཁུ་ག་བཞུགས་ཏེ་ཡོད་དེ་ནོག་ལེ། མང་ཆེ་ང་ཏང་འདུག་དགོས་ཏེ་ཡོད་དེ་ནོག་ལེ། སོང་པ་ཏེའོ་ཆ་ཅེས་པེ་ཞག་སེ་ད་ང་ཏང་ནགས་ཟེར་ན་ང་ཏང་ཧ་ལ་ལེ་ཉེ་ཞ་ཚང་མ་སྐུལ་ལི་སི་ཊུ་ཌེནཊ་ནོག། སོང་པ་ངས་པིའོར་ལ་དྭགས་ཀྱི་སྤེ་ར་མ་ཏང་ང་ཙེག་ཞིག་ཡང་མིགས་སང་ཅོ་མིགས་སང་ཧིན་དི་ཨིང་ལིཤ་ཉིས་ཀ་མིགས་ཅོས་ཏེ་ངས་ཟེར་ཨིན་ལེ། སོང་པ་ང་ཏང་ཚང་མ་ལ་པ་ཏ་ནོག། ང་ཏང་ཚང་མ་ཨ་ཝེར་ནེས་ཡོད་ཀྱག་ལེ། ཀི་ང་ཏང་ཨི་ལོག་ཌའུན་ནི་ཞག་སེ་ནང་གུན་ནི་ནང་ང་འདུག་དགོས་ཏེ་ནོག་ལེ། ཀ་བེ་ཞག་སེ་ཁེ་ཏེ་ནང་ང་ཏང་ ཉེ་ཞའི་ཨོ་ཌིའོ་གུན་མིའུཊ་ཅོ་མཛད་ལེ། ཅི་ཟེར་ན་ཉེ་ཞའི་བེག་གྲའུནཌ་ནོའིས་ཡོང་འདུག་ལེ། སོང་པ་ཨོ་ལེ། ཏེ་ནེ་ཨི་ལོག་ཌའུན་བེ་ཞག་སེ་ང་ཏང་ཚང་མ་ལ་མཁྱེན་མཁྱེན་པ་ནོག། ཨིའུ་ཁེ་ཏེ་ནང་མི་ང་ཏང་ན་མི་ན་ཚོང་འཇིག་རྟེན་ན་མི་ན་ཚང་འཇིག་རྟེན་ནི་ཀ་ཡོད་པ་སང་ཚང་མ་ལ་ཨི་བེ་ཞག་སེ་སོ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 ་ང་ཏང་ཨ་ཡོད་ཧ་ལ་ལེ། ད་ཁ་ཅིག་ག་ཙེག་ཞིག་མ་རིགས་དཀའ་ངལ་ཡོད་དེ་ནོག། ཁ་ཅིག་ག་མེ་ནེཇ་ཅོ་ཉན་ཏེ་ནང་མ་ནེ་སི་ཊོང་འདུག་སེ་རི་ཟི་ལི་ཡེནཊ་འདུག་སེ་ཡང་ཨི་ཟིན་མོ་ཉམ་པོ་ཅེ་ལེནཇ་པོ་ཁེ་ཏེ་ནང་ཨེག་སེཔ་ཅོས་ཏེ་ཨིན་ཌུར་ཅོས་ཏེ་འདུག་སེ་ཡོད་དེ་ནོག་ལེ། སོང་པ་ད་ཨིན་ན་ང་མང་ཆེ་ཁེ་ཏེ་ནང་བེག་གྲའུནཌ་ནོའིས་མང་པོ་ཡོང་བ་རག་ལེ། བེག་གྲའུནཌ་ནོའིས་མི་ཡོང་ཅེས་སི་ཕི་ངའི་རི་ཀུ་ཨེསཊ་ཨིན། ཚང་མས་མིའུཊ་ཅོ་མཛད་ལེ། ད་ཀི་ང་ཏང་ཨ་ཟུག་པོ་ཨི་ཝེ་བི་ནར་བོ་ཁེ་ཏེ་ནང་ཙམ་ཞིག་ཉན་ན་ང་ཏང་ ཀོན་ཊི་ནུ་ཨིང་ངས་ཏེའོ་ཟེར་ཏེན་ལེ། ད་ང་ཏང་ཚང་མ་ལ་པ་ཏ་ཡོད་ཀྱག། ཨི་ཨེན་ཛའི་ཊི་ཟེར་ར་ནོག། ང་ཏང་སི་ཊྲེས་ཟེར་ར་ནོག་ཧ་ལ་ལེ། ཨི་ཚང་མ་ཁེ་ཏེ་ནང་སའི་ཀོ་ལོ་ཇི་ཀལ་ཌིས་ཨོར་ཌརས་ཡོད་ཀྱག་ལེ། ཀ་བོ་ཁེ་ཏེ་ནང་མི་མང་ཆེ་ལ་ཁེ་ཏེ་ནང་ཨི་ཙོགས་ཟིན་མོ་དག་ས་ང་ཏང་ཀོ་བིཌ་19་ཟེར་ར་ཙོགས་ཡ་ཀ་ཟུག་ཞིག་པེན་ཌེ་མིག་ང་ལ་ང་ཏང་ཨེ་པི་ཌེ་མིག་ཆ་ཀྱག། འོ་ཙོགས་ཊའིམ་ན་ཁེ་ཏེ་ནང་ཨི་ཟིན་མོ་བོ་ཊི་གར་ཆ་ཟེར་ནོག་ལེ། ཊི་གར་མ་ནེ་ཅི་ཟེར་ནོག་ལེ། ཨི་ཟིན་མོ་བོ་ཁེ་ཏེ་ནང་ང་ཏང་བ་ཧ་ནེ་ཐོབ་པ་སང་ང་ཏང་པི་སི་པི་ཊེ་ཊིང་ཕེག་ཊར་ཟེར་ར་ནོག་ཧ་ལ་ལེ། མ་ལབ་ཨེག་རྒྱུ་ཞིག་སོང་སྟེ་ཏེ་ང་ཏང་རྒྱུ་ཉམ་པོ་ང་ཏང་ཏེ་ཉམ་པོ་ཐུག་སྟེ་ཏེ་ནེ་ཨི་ཟིན་མོ་བོ་ང་ལ་ཡོད་ན་ पहले से आप प्रीडिस्पोज हो सकते हो इस ཟིན་མོ་के साथ। लेकिन ཨི་ཊི་གར་བོ་ཁེ་ཏེ་ནང་ད་ཙེག་ཞིག་སི་ཊྲེས་ཕུལ་ང་ཏང་ཧ་ལ་ལེ་སི་ཊྲེ་སར་ཟེར་ར་ནོག་པ། སི་ཊྲེས་ཕུལ་ཨི་ཟུག་ཞིག་ཡོད་པ་སང་ཏེ་ནེ་ཨི་ཟིན་མོ་བོ་བིངས་ཏེ་ཡོང་ང་ཀྱག་ལེ། སོང་པ་ཕྲུ་གུ་མང་ཆེ་མི་མང་ཆེ་ཨེན་ཛའི་ཊི་པྲོབ་ལེམ་ཟེར་ཁན་ཅིག་ཕེས་ཅོ་ཡོད་ཀྱག། ཨེན་ཛའི་ཊི་ཟེར་ན་ཚང་མ་སང་ང་ལ་ང་ཏང་ཨེན་ཛའི་ཊི་བོ་ཅི་ཟེར་ནོག་ཟེར་ན། ཨེན་ཛའི་ཊི་བོ་ང་ཏང་ཨེག་ཛེཀྚ་ལ་དྭགས་སི་ཊྲན་སི་ལེ་ཤན་བོ་ད་མེ་ཌི་ཀལ་ཊར་མི་ནོ་ལོ་ཇི་ད་མེད་དེ་ནོག། ཏེ་ན་ང་ཏང་ཏེ་བོའི་དོན་དུ་ང་ཏང་དཔེ་ཉན་ན་ཏེ་བོ་ཟེར་ར་ནོག་ལེ། ང་ཏང་འཇིགས་པ་ཧ་ལ་ལེ་འཇིགས་ཤེས་ཤིག་ཕི་ཡར་ཞིག་ནང་ཉམ་པོ་ཝ་རི་ཞིག་ཉམ་པོ་ཧ་ལ་ལེ་ཚེར་ཀ་ཞིག་ནང་འཇིགས་ཤེས་ཤིག་ཉིས་ཀ་ཉམ་པོ་ཆ་ཁན་ཅིག། ཀ་བོ་ཁེ་ཏེ་ནང་ཨེན་ཊི་སི་པེ་ཤན་ཀ་བོ་ཕིའུ་ཅར་རི་སྐོར་ལ་བསམ་པ་བཏང་སྟེ་མ་ཡོང་ཅེས་སི་མི་ཡོང་ང་ཏང་ཡོང་ཅེས་ཅན་ནི་དུས་སི་སྐོར་ལ་བསམ་མ་ཡོང་ཀ་ནེ་དུས་ཀ་བོ་ཁེ་ཏེ་ནང་ཕིའུ་ཅར་རི་སྐོར་ལ་བསམ་པ་བཏང་སྟེ་ང་ཏང་ཨེན་ཊི་སི་པེཊ་ཅོ་ཅེས། ཏེ་ནེ་ཏེ་བོའི་སྐོར་ལ་ང་ཏང་ཨོལ་མོསཊ་ང་ཏང་ཀེ་ཊ་སི་ཊོ་ཕའིཛ་ཅོ་ཟེར་ནོག་ལེ། མི་དོན་དག་པོ་ཚེར་ཀ་ཡོང་བ་ཟེར་རོག། ཏེ་བོའི་སྐོར་ལ་བསམ་པ་བཏང་སྟེ་ཀི་ what is going to happen, what if ཟེར་རོག་པ། What if མ་ནེ་ क्या होगा अगर ये हुआ तो ཟེར་ཅིག་པོ་ཏེ་ནང་མང་ཆེ་ཏོ་ང་ཏང་ནེ་གེ་ཊིབ་ཐིངས་པོ་ཁེ་ཏེ་ནང་མ་ཀེ་ཊ་སི་ཊོ་ཕའིཛ་ཅོ་ཟེར་ནོག་ལེ། སོང་པ་अब देखिए, ये थोड़ा सा तो ये नॉर्मल है། ཧ་ལ་ལེ། ད་མི་མང་ཆེ་དེ་བིས་ནེས་ཁྲབ་སོང་སྟེ་ཡོད་དེ་ནོག། སྐུལ་སི་ཊུ་ཌེནྚ་ཀུན་ཁེ་ཏེ་ནང་ཨེ་ཀེ་ཌེ་མིག་ཨེན་ཛའི་ཊི་ཡོད་ཀྱག། ཡ་བིས་ནེས་མཛད་མཁན་ཀུན་ཁོ་རང་ཡོད་ཀྱག། ཡ་ཙམ་ཞིག་གི་ལས་རུ་ཀའི་སོང་སྟེ་ཡོད་ན་ཕི་ལོག་སྐྱོད་མ་ཉན་ན་ཡོད་ན་དེ་ནི་ it's natural ཀི་ཙ་པིག་ཞིག་མའིལཌ་ཨེན་ཛའི་ཊི་མའིལཌ་ཨེན་ཤ་སི་ཆ་ཅེས་པོ་ད་མ་ནོར་མལ་ཡིན་ནོག་ཡ་ལེ། ལེ་ཀིན་གལ་ཏེ་སྟེ་བའི་བཞག་སྟེ་ང་ཏང་ང་ཁེ་ཏེ་ནང་པེ་ནིག་ཨ་ཊེག་ཡོང་འགྲོ་ཀའོ་ཁེ་ཏེ་ནང་ anxiety is a broad umbrella term. ཀ་ན་ཁེ་ཏེ་ནང་ང་ཏང་པེ་ནིག་ཌིས་ཨོར་ཌར་ནང་ཡང་ཟིན་མོ་མང་པོ་ཡོང་ཀྱག། ལེ་ཀིན་སྤེ་སི་ཕི་ཀ་ལི་ང་ཏང་པེ་ནིག་ཌིས་ཨོར་ཌར་བོ་ཁེ་ཏེ་ནང་ཅི་ཆ་ཀྱག་ཟེར་ན་ཀ་ན་ཕི་ཟི་ཡོ་ལོ་ཇི་ཀལ་སིམ་ཊམས་མང་པོ་ཡོང་ཀྱག། ཀ་ན་ང་ཏང་ཧར་བིཊ་ཏེ་ཆ་ཅེས། ཀ་ན་ང་ཏང་ཚད་པ་ཡོང་ཅེས། ཏེ་ནེ་ང་ཏི་ལ་དྭགས་སི་ཨི་ཟུག་ན་ཟེར་ན་གཟུགས་པོ་ཚང་མ་པུ་ར་ཟིར་ཟིར་རྒྱབ་པ་རག་ཟེར་ནོག་ཡ་ལེ། ཊའིཊ་ནེས་ཨོཕ་མ་སལ་ཆ་ཅེས། ང་ཏང་ཅོ་ཀིང་ཧ་ལ་ལེ་ང་ཏང་སངས་ནེ་མི་ཉན་ཅེས་སུ་ཏུ་ན་འགག་སྟེ་ཡོད་ཀྱག་བསམ་སྟེ་ཅེསྚ་པེན། ཏེ་ནེ་ང་ཏང་སྙིང་ང་ཟིན་མོ་ཡོང་རག། ཧར་ཊ་ཨ་ཊེག་ཡོང་རག་ཅེས་ཟེར་ན་ཧར་བིཊ་པོ་ཏེ་སོང་ས་སང་ཧར་ཊ་ཨ་ཊེག་ཡོང་ཅེས་སི་སིམ་ཊམ་རིག་མ་ན་ཧེ་ངའི་བོ་ཌི་ངའི་ཀོན་ཊྲོལ་ལི་ནང་ང་མི་རག། ཏེ་ནེ་ཐོཊས་ཀུན་ཀ་ཟུག་རིག་ཡོང་ཟེར་ར་ནོག་ལེ། ང་ཤ་ཡད་ཉོམ་པ་ད་གྱུར་ཅེས་མ་ན་ང་ཤ་ཡད་ཡང་གཟུགས་པོ་ཞིག་ཀོན་ཊྲོལ་ཅོས་ཏེ་ང་ཧར་ཊ་ཨ་ཊེག་ཞིག་ད་ཡོང་ཅེས་མ་ན་ཡ་མ་ནེ་ང་ཤ་ཡད་ཤི་ཅེས་ད་མ་ན་ཧེ་ཟེར་པ་འོ་ཟུག་ནེ་གེ་ཊིབ་བསམ་པ་རིག་གང་ཡོང་བ་ཀྱག་ཨེན་ཛའི་ཊི་ནང་ང་། སོང་པ་ ये जो panic disorder, I mean panic attack जो है ये 10 मिनट तक, 10-15 मिनट तक रहता है, जिसमें ये सारे अभी जो मैंने बोला 1, 2, 3, 4, 5 पैनिक सिम्टम्स कुन, फिजियोलॉजिकल सिम्टम्स कुन ཡོང་བ་ཀྱག། ཀའོ་ཡོང་བ་ཅིག་པོ་ཁེ་ཏེ་ནང་ obviously it's a difficult thing to deal with ཟེར་པ། ད་ཡུ་ཅབ་ཡོང་བ་ཅིག་པོ་མི་འུན་ཙེག་ཞིག་འཇིགས་སྐན་ཅིག་གྱུར་ར་ཀྱག། ཅི་ཟེར་ན་ཁོ་ནི་ཚང་མ་སང་ང་ལ་ཏེ་ན་བསམ་པ་བཏང་ཀྱག་ཀི་ང་ཧར་ཊ་ཨ་ཊེག་ཞིག་ད་ཡོང་ཅེས་མ་ན་ཧེ་ཀ་ང་ཤི་ཅེས་ཞིག་ད་མ་ན་ཧེ་ཟེར་པ། ཏེ་མི་འོ་ obviously he is going through a very difficult time ཧ་ལ་ལེ། ད་ཏེའོ་པ་ཏ་མེད་ན་ང་ཏང་ཨ་ཝེར་ནེས་མེད་ན་ཀི་ཡུ་ཨེན་ཛའི་ཊི་ཨ་ཊེག་ཞིག་ཨིན་ནོག། ཡུ་པེ་ནིག་ཨ་ཊེག་ཞིག་ཨིན་ནོག། ཡུ་བདེན་པའི་ཧར་ཊ་ཨ་ཊེག་ཞིག་མ་ནོག། ཡུ་ཤི་ཅེས་ཞིག་མ་ནོག་བསམ་ན་ཏེ་ནེ་ང་ཏང་ཨ་ཝེར་ནེས་ཡོད་ན་ཏེ་བའི་སྐོར་ལ་ང་ཏང་ནེ་ཅུ་རལ་ལི་ང་ཏང་ནོ་ལེཇ་ཡོད་ན་ཏེ་ནེ་ང་ཏང་འཇིགས་ས་མེད་ཀྱག། ཏེ་ནེ་ཀུ་ལེ་ཀུ་ལེ་ཁེ་ཏེ་ནང་ཏེ་མེ་ནེཇ་ཆ་ཀྱག། སོང་པ་ अगर आप अपने आप को मतलब दिलासा दे सकते हो कि ये सिर्फ एक पैनिक अटैक है, मैं थोड़ा सा ज्यादा ओवरथिंक कर रहा हूँ, मैं ज्यादा फ्यूचर के बारे में सोच के घबरा रहा हूँ, ཏེ་བོ་གལ་ཏེ་ཉེ་རང་བསམ་པ་བཏང་ཉན་ན་ཏེ་ནེ་ definitely you can tackle it on your own ཧ་ལ་ལེ། You can share it with someone. But लेकिन अगर ये आपसे नहीं होता है, then obviously you need to seek medical help, you need to seek intervention by a mental health professional, by a mental health expert. སོང་པ་ལེ་ཀིན་ང་ཏང་ཨ་ཝེར་ནེས་ཡོང་ཅེས་པོ་ནམ་བར་ཝན་སྟེབ་ཝན་བོ་ནོག། སྟེབ་ཊུ་བོ་ if you can tackle it on your own ཧ་ལ་ལེ། ཏེ་ནེ་ནམ་བར་སྟེབ་ཐྲི་བོ་ अगर नहीं हो पा रहा है तो आप किसी से बताएं, confide to somebody who you are close to. अगर नहीं होता है स्टेप फोर वो तो आपको फिर you should definitely seek medical help. ད་ཡང་ཅི་ཆ་ཅེས་ཡོད་ཀྱག་ཟེར་ན་ང་ཏང་ཡང་དེ་རིང་ངི་ནང་ང་ཡང་ཨིམ་པོར་ཊེནས་སྤེ་ར་ཅིག་ཅི་བཏང་དགོས་ཤེས་ཡོད་ཀྱག་ཟེར་ན་ང་ཏང་ངི་ཟེར་ར་ནོག་ལེ། ད་ཡང་ཌི་པྲེ་ཤན་ཟེར་ར་ནོག། ཌི་པྲེ་ཤན་མ་ནེ་ཌི་པྲེ་ཤན་ནང་ཚེར་ཀ་ཉིས་ཀ་ཅིག་ཅིག་ཨིན་ནོག་ཟེར་ན་ཌི་པྲེ་ཤན་ནང་ཚེར་ཀ་ཅིག་ཅིག་མ་ནོག། ལེ་ཀིན་ཌི་པྲེ་ཤན་ནང་ང་ཚེར་ཀ་ཀའོ་ཁེ་ཏེ་ན་ང་ཏང་ཟེར་ནོག་པར་ཝེ་སིབ་སེཌ་ནེས་ཧ་ལ། ཏེའོ་ཏེ་བོའི་སིམ་ཊམ་ཅིག་ཅིག་ཨིན་ཀྱག་ཡ་ལེ། ཡང་ཅི་ཅི་ཨིན་ནོག་ཟེར་ན་ཡང་ཌི་པྲེ་ཤན་ནི་སིམ་ཊམ་ཅི་ཅི་ཡོང་ནོག་ཟེར་ན་ཏེ་ནེ་སེམས་པ་མ་ནེ་སྐྱིད་པོ་མི་ལུས་ཤེས་ང་ཏང་ཚེར་ཀ་ཟེར་ས་ཧ་ལ། ཏེ་ནེ་སེ་ཀེནཌ་བོ་ཁེ་ཏེ་ན་ང་ཏང་ནང་ང་ཚེར་ཅེས་ཨི་རི་ཊེ་བལ་ཅིག་ཆ་ཅེས་ཧྲོ་ཙེག་ཞིག་མང་ང་རེ་ཡོང་ཅེས། ཏེ་ནེ་ loss of interest in earlier pleasurable activities. ང་ལ་ཅ་ལག་བདེ་མོ་ཚོར་མཁན་གུན་ནི་ན་ཁེ་ཏེ་ནང་ཨིན་ཊྲེསྚ་པད་མེད་མཁན། ཇེ་སེ་ཀི་ཕྲུ་གུ་ཞིག་ཨིན་ན་རང་ཕྲེནཌ་སི་གུན་ཉམ་པོ་ཕི་ལོག་འཁོར་ར་ཆ་འགྲོ། ཕེས་བུག་ཡུས་ཅོ་འགྲོ། ཝཊས་ཨེབ་ཡུས་ཅོ་འགྲོ། Anything social interaction that you have, तो उसमें आपको इंटरेस्ट आराम आराम से लूज होना। མི་མཐོང་བ་ཅིག་པོ་ཚིག་པ་ཁོལ་ཅེས། མི་གུན་ཉམ་པོ་སྤེ་ར་བཏང་ངིན་མི་འགྲོ་ཅེས། ཏེ་ནེ་ཡང་མང་པོ་སིམ་ཊམས་ཡོད་ཀྱག། ཀ་ནང་ང་ཁེ་ཏེ་ན་ང་ཏང་བོ་ཌི་ལི་སིམ་ཊམས་སང་ཡོད་ཧྲི་ཅེ་ནོག། གོ་ཚག་བཏང་ཧྲི་ཅེ་ནོག་སོང་ལེ། གཟུགས་པོ་ཚང་མའི་ནང་སོ་མེ་ཊིག་སིམ་ཊམས་སང་ཡོད་ཧྲི་ཅེ་ནོག། ཏེ་ནེ་ང་ཏང་ loss of attention, concentration ཟེར་ར་ནོག། ང་ཏང་ཅ་ལག་ཅིག་ཅིག་ག་དྷྱཱན་མི་ལུས་ཤེས། ཏེ་ནེ་ཨེ་པེ་ཊའིཊ། ཨེ་པེ་ཊའིཊ་མ་ནེ་ཁམས། ཁམས་ཟེར་ན་ཁེ་ཏེ་ན་ང་ཏང་བིལ་ཀུལ་གྱུར་ཅ་ཡོང་ཅེས། ཡུཐ་གུན་ནི་ནང་ང་ཁེ་ཏེ་ན་ཁར་ཇི་མང་པོའང་ཟ་ཧྲི་ཅེ་ནོག། ལེ་ཀིན་མི་ཆེན་མོ་གུན་ནི་ནང་ཁེ་ཏེ་ན་བིལ་ཀུལ་ཨེ་པེ་ཊའིཊ་ཀམ་ཧོ་ཇ་ན། Loss of weight ཧ་ལ་ལེ། ཏེ་ནེ་ཝེཊ་ཏེ་བའི་ཇེ་སེ་ naturally weight lose ཆ་ནོག། ཏེ་ནེ་ sleep problems, most important. ཏེ་ནེ་ཉིད་པོ་ཁེ་ཏེ་ན་མང་ཆེ་ ज़्यादातर 50-60 percentage में, I would say 60 percentage ན་ཉིད་པོ་ཌིས་ཊརབ་མི་ཡོང་ཅེས་པོ་མ་ཀག་པོ་ནོག་པ། ཏེ་བོ་ཡོང་བ་མེད་ཀྱག། या फिर ज़्यादातर क्या होता है कि आप ज़्यादा सोते हो, ठीक है, यूथ ना ཡང་ཁ་ཅིག་ད་ཏེ་བོ་ it does not mean कि आपको 8 घंटा अच्छे से पीसफुल नींद आता है, नहीं, आप बेड से उठना ही नहीं चाहते हो because of the depression. ཏེ་བོ་ང་ཏོ་ཌིପེནཌས་ཡ་ལེ། མོར་ནིང་ཌི་པྲེ་ཤན་ཟེར་མཁན་ཅིག་ཡོང་ང་ནོག། ཁ་ཅིག་ང་ཏོ་ཅབ་ལངས་ཏེ་ནང་ང་ཚེ་ཅེས་ཡོང་ང་ནོག། ཁ་ཅིག་ཉི་མ་ཐུར་ར་ like does not necessarily have to be morning, but entire day they are affected by depression. སོང་པ་ཌི་པྲེ་ཤན་ན་སིམ་ཊམས་མ་མང་པོ་ཡོད་ཀྱག། ཏེ་ནེ་ཏེ་ཚང་མ་གལ་ཏེ་ཉེ་ཞ་ཆད་ན་ཡང་ again, try to be as busy as you can, try to have as much normalcy as you can. ཏེ་ནེ་མི་ཅིག་ཅིག་ག་སྤེ་ར་བཏང་ཅེས་ཨི་བའི་སྐོར་ལ་ང་ཨི་ཟུག་ཨི་ཟུག་ཆ་རག། ཏེ་ཌི་པྲེ་ཤན་བོ་གལ་ཏེ་ཧའི་ཊེན་སོང་སྟེ་ང་ཏང་ ཏེ་བ་ལྡེ་མོ་ཅོས་ཏེ་ང་ཏང་ཀེར་མ་ཅོ་ཡོད་ན། Self care भी बहुत पुअर होता है। Sorry, I don't want to miss any point, but depression ན་སེལཕ་ཀེར་རང་ལག་པོ་ལག་མོ་ཅོས་ཏེ་དུག་ཉིན་མི་འགྲོ་ཅེས། རང་ཁ་ཡལ་བོར་ཉིན་མི་འགྲོ་ཅེས། ཏེ་ཚང་མ་སོང་པ། ཏེ་ནེ་གལ་ཏེ་སུ་ཟུག་ཞིག་ག་ཆ་ཏེ་ཉེ་ཞ། ཏེ་ནེ་ obviously you have to talk to somebody. ཧ་ལ་ལེ་ཉེ་ཞ་སུ་ཞིག་ཉམ་པོ་ཉེ་རང་ཉེ་མོ་ཡོད། ཏེ་ཀློས་པར་སན་ཞིག་ཉམ་པོ་སྤེ་ར་སལ་ཅེས། ཏེ་ནེ་གལ་ཏེ་སྟེ་སྟིང་ནེ་ཐིག་མ་ཆ་ན་ཉེ་ཞ་བི་ཟི་བོར་ཅེས་སི་ཀོ་ཤིས་ཅོས། རྒྱལ་ལ་རྒྱལ་ལ་བསམ་པ་བཏང་སྟེ་མ་ཆ་ན། Then again the same step, then you have to seek professional help, you have to seek mental health experts' help. और डिप्रेशन में ज़्यादातर क्या होता है? Depression mild, moderate, severe, profound ཟེར་ཡོང་ནོག། ཀའོ་ཁེ་ཏེ་ནང་ཉུན་ཉུན་ཉུན་ཏེ་ནེ་ཡང་མང་པོ་ཆ་ཅེས། གལ་ཏེ་སི་ཝིയར་ཌི་པྲེ་ཤན་ནི་ནང་ང་སུ་སའིཌལ་ཨའི་ཌི་ཨེ་ཤན་ཧ་ལ་ལེ་ཀ་ན་ཁེ་ཏེ་ནང་ང་ཏང་ར་ད་ obviously if somebody is feeling all of these six to seven symptoms, ཏེ་ནེ་ནེ་ཅུ་རལ་ཡིན་ནོག་ཀི་ཏེའོ་སམ་མད་ཀྱག་ཀི་ངའི་ཟིན་དི་གི་བོ་ཁེ་ཏེ་ནང་ཝརཐ་ལི་ཝིང་ཞིག་མི་ནུག། Worthlessness is another big feature of depression. ཀོན་ཕི་ཌེནས་མེད་ཅེས། ང་རང་ན་ང་རང་ཀ་ཀོན་ཕི་ཌེནས་མེད་རག། ཌི་སི་ཞན་ཅོ་ཉན་ན་མེད་རག། ཝརཐ་ལེས་ཕིལ་ཆ་རག། སྐྱིད་པོ་ཅོ་ཉན་ན་མེད་རག། ངན་ལ་ཅ་ལག་སྐྱིད་པོ་ཡོང་ཁན་ངོ་སྐྱིད་པོ་ཆ་མེད་རག། མི་ཚང་མ་ཉམ་པོ་སྤེ་ར་ཐང་མེད་ཏང་ཉིན་འགྲོ་མེད་རག། ཁར་ཇི་ཡང་ཟ་ཉིན་འགྲོ་མེད་རག། ཉི་དང་ཡོ་མེད་རག་སོང་པ་སང་། ཏོ་ང་ཏང་ཚང་མ་ལའིཕ་ནང་ང་ཟིན་དི་གི་ནང་གལ་ཏེ་ཨིན་ན་ཚང་མ་ཨིན་ནོག་པ། Which makes us functional ཧ་ལ་ལེ། ཏེ་ནེ་ཕང་ཤན་བོ་अगर आपका फिर डिसरप्शन हो जाता है उसमें, तो it's natural कि अगर ये चीज़ किसी के साथ बहुत टाइम तक हो रहा है, तो नेचुरल कि you feel कि ངའི་ལའིཕ་བོ་ཝརཐ་ལེས་ཨིན་ནོག། ཏེ་ནེ་ང་ཨིའུ་སང་ད་ཤི་ན་རྒྱལ་ཅེ་རག་སམ་ཁན་ནོག་པ་སང་ཏེ་ནེ་སུ་སའིཌལ་ཨའི་ཌི་ཨེ་ཤན་སུ་སའིཌ་ཨེ་ཊེམཔ་ཅོ་ཅེས་སི་ཀོ་ཤིས་ཅོ་ཤེས་ཅེས་ཨིན་ནོག། སོང་པ་ད་ངས་ཏེའོ་སམ་མ་རག་ལེ། ཏེ་ནེ་ཏེ་ཟུག་ཞིག་ག་ཆ་ན་ཏེ་ནེ་ it's very very important कि ང་ཏང་ཧ་མེ་ཤ་ང་ཏི་ཨི་མོ་ཤན་སི་ཝ་ཇ་སེ་ཁེ་ཏེ་ན་ང་ཏང་ག་ལད་ལ་ཞིག་ཅོ་ཅོ་ཡ་ཀྱག། So emotions comes and goes. སོང་པ་སང་ please आप अपने इमोशंस से इन्फ्लुएंस होके ऐसा कुछ गलत काम ना करें। सुसाइडल གལ་ཏེ་ཐོཊས་ཡོང་ན་སུ་སའིཌལ་ཨའི་ཌི་ཨེ་ཤན་ཀ་ཅོ་ན་ཏེ་ནེ་ it's very very mandatory, it's important that you talk to somebody कि ང་ནི་འོ་ཟུག་ཁ་ཡལ་ཅིག་ཡོང་རག། And also on the vice versa, अगर आप इस on the other side ཡོད་དོ་ཏེ་ནེ་གལ་ཏེ་ཉེ་ཞའི་ཕེ་མི་ལི་མེམ་བར་ཞིག་གི་འོ་ཟུག་སྤེ་ར་རིག་ཏང་འགྲོ་གི་ཧ་ང་ཟིན་དི་གི་ནང་ང་ཅང་སྐྱིད་པོ་མེད་རག། ང་ཤི་ན་རྒྱལ་ཅེ་རག་སམ་ན་ཉེ་ཞའི་ཏེའོ་མ་ནེ་ཨ་ཟིའུམ་མི་ཅོ་ཅེས་ཀི་ཨོ་ཡུ་བེ་ཨིན་ནའོ་ཟེར་རེན་དུག་ག་པ་ཟེར་ཏེ། क्योंकि ཨི་ཚང་མ་ཁེ་ཏེ་ནང་ earlier warning signs of suicide ཨིན་ནོག། Earlier warning signs of somebody who is in depression ཨིན་ནོག། སོང་པ་अगर आप खुद इस तरफ हो तो obviously you speak to somebody. अगर आप उस तरफ हो तो आप मेंशन, आप डेफिनेटली वो करें कि कोशिश करें कि आप उस बंदे को हमेशा मतलब ཏེ་བོ་ཁེ་ཏེ་ན་ང་ཏང་ཏེ་མི་བོ་ཁེ་ཏེ་ན་ང་ཏང་ལྡེ་མོ་ཅོས་ཏེ་ང་ཏང་ནིག་ར་ནི་ན་བོར་ཅེས་ང་ཏང་མ་ནེ་ཨེ་ལརཊ་དུག་ཅེས་ཀི་ཁོའི་ཟུག་ག་ལད་ཀ་དམ་ཞིག་ད་ཨུ་ཐའི་ཅོ་མི་ནུག་ག་ཟེར་ཏེ། སོང་པ་ངས་སམ་མ་རག་དང་དེ་རིང་དུས་སི་ནང་ང་ང་ཏང་ཨེན་ཛའི་ཊི་ནང་ཌི་པྲེ་ཤན་བོ་ཁེ་ཏེ་ནང་ཀོ་མོན་ཀའོ་མེན་ཊལ་ཨིལ་ནེ་སེས་ཨིན་ནོག། ཀའོ་ཁེ་ཏེ་ནང་མོསཊ་ཧ་ལ་ལེ་རི་པོར་ཊེཌ་དག་ས་ངེ་ཀ་ཧོས་པི་ཊལ་ནང་ཉི་མའི་ནང་ང་བདུན་ཡ་བརྒྱད་པེ་ཤེནཊ་ཡོང་ན་མང་ཆེ་བོ་ཨེན་ཛའི་ཊི་ནང་ཌི་པྲེ་ཤན་ཡོང་ནོག། ཨ་དར་ཝའིས་མེན་ཊལ་ཨིལ་ནེས་ནང་ང་ཌིས་ཨོར་ཌརས་ཐའུ་ཟེནཌས་ཡོད་ཀྱག་ཡ་ལེ། So obviously today is not the platform to talk about such, but if you have any questions related to the pandemic, leading to whatever mental illness, then you can always ask me about such questions. But ངས་དོན་དག་པོ་དག་ས་ལ་དག་ས་ན་ཏེ་ནོ་ཟེར་ལེ་ཀི་མང་པོ་ཡོད་ཀྱག་ལེ་མེན་ཊལ་ཨིལ་ནེས་ནང་ང་ཌིས་ཨོར་ཌརས། ལེ་ཀིན་གལ་ཏེ་ཉེ་ཞ་སུ་ཞིག་པེན་ཌེ་མིག་རི་ལེ་ཊེཌ་ཧ་ལ་ལེ་ཀ་བོའི་ཨེ་ཕེཀཊ་སོང་སྟེ་ཡོད། ཏེ་ཟུག་ཞིག་ཀུ་ཨེས་ཅན་ཞིག་ཡོད་ན་ཉེ་ཞའི་དྲི་ཡ་མཛད། Otherwise, I'm just going to stick to anxiety and depression for today ལེ། ཏེ་ནེ་ཀུ་ཨེས་ཅན་ཡོད་ན་ཨིན་ཊར་ཨེག་ཤན། I am more interested in interactive sessions, so I am going to right now give it to Ka Tashi le. So hand over to Ka Tashi le. So I am welcoming questions ལེ། སུ་ཞིག་གི་ཨི་ཀ་ཅེཊ་ཨི་ཀ་ཀུ་ཨེས་ཅན་ཞིག་དྲིས་ཏེ་དུག་ལེ། Let me just read. I'm also very new to this Zoom. So, chat པོ, okay, chat. སུ་ཞིག་གི་དྲིས་ཏེ་དུག་ལེ། Okay, how can we manage panic disorders at home? Very good question. ད་ངས་ཡང་ང་ལ་ཟེར་ཏེ་ནོག། པེ་ནིག་ཌིས་ཨོར་ཌར་ན་ཁེ་ཏེ་ནང་ it becomes a disorder after several panic attacks. ཧ་ལ་ལེ། ཕརསཊ་ཊའིམ་ཡོང་ཅིག་པོ་ཏེ་བ་པེ་ནིག་ཨ་ཊེཀ་ཟེར་ཅེས། ཏེ་ནེ जब ये पैनिक अटैक एक एपिसोड, दो एपिसोड, तीन एपिसोड बन जाता है, तो ये full blown disorder बन जाता है। ཤོད་ད་ལེ། So, but I think what you mean to ask is, how can you manage panic attack? Panic attack པོ་ང་ཏང་ཀ་ཟུག་མེ་ནེཇ་ཅོ་ཨིན་ཟེར་ན་དག་ས་ཁམ་པ་ཀ་ཟུག་མེ་ནེཇ་ཅོ་ཨིན་ཟེར་ན། Definitely, first thing is obviously you have to psychoeducate yourself. आपको खुद को पता करना है कि पैनिक अटैक है क्या चीज़। Is it actually panic attack that I'm going through? You panic attack ཁོ་རང་ཨིན་ནོག་कि कुछ और प्रॉब्लम है, क्योंकि चीज़ ना एकदम कॉम्प्लेक्स ཡོད་དེ་ནོག། ང་ཏང་སིམཔ་ཊམས་ཀུན་ཡ་ལེ། ད་जैसे पैनिक अटैक ན་ངས་ཟེར་ཏེ་ནོག། པལ་པི་ཊེ་ཤན་ཆ་ནོག། སཱནས་ལེན་ཅེས་སི་ནང་ང་པྲོབ་ལེམ་ཆ་ནོག། ཚད་པ་ཡོང་ནོག། གཟུགས་པོའི་ནང་ང་པུ་ར་བའི་བྲེ་ཤན་ཡོང་ཁན་ཙོགས་ཆ་ནོག། བོ་ཌི་ཊའིཊ་ནེས་ཕིལ་ཆ་ནོག། ང་གིལ་ཅེ་རག་ཙོགས་ཌི་ཛི་ནེས་ཙོགས་ཆ་ནོག། ཏེ་ནེ་ངའི་བོ་ཌི་ངའི་ཀོན་ཊྲོལ་ན་མི་རག། ང་ཤི་ཅེས་མ་ན་ཧེ་ང་ཟུག་མི་འདྲ་མི་འདྲ་ཅེསཊ་པེན་ཙོགས་སོང་སྟེ། ད་རང་རང་ཨ་ལག་ཨ་ལག it depends upon people to people ཧ་ལ་ལེ། ཀ་ཟུག་ཀ་ཟུག་सिम्पटम्स जो है। तो first of all घर पे मैनेज करने के लिए फर्स्ट स्टेप है आप पहले जानो कि ई खे तना पैनिक अटैक पो इनो मा नोक say. The moment you find out कि अच्छा ये पैनिक अटैक है, तो आपको सबसे पहले अपने आप को काम डाउन करना है। लिसन, इवे पैनिक अटैक है नंगा खे तना एक्सपर्ट्स को ना पता योत क्याक, it is known कि पैनिक अटैक है जैसे दिरिंग चुपेक सोंग शी मा शी क्याक, दिरिंग चुपेक सोंग हार्ट अटैक योंग मा योंग क्याक। तो you tell this to yourself, अपने आप को ये आप बताओ, अपने आप को ये दिलासा दो कि ང་पैनिक अटैक है जैसे ང་ཤི་མ་ནོག། ཏེ་ནེ་पैनिक अटैक पो ཅི་ནོག་ཟེར་ན་ཡུ་ཁེ་ཏེ་ནང་ཟེ་མོ་ཆུང་ཅིག་ཨིན་ནོག། ये एक छोटा सा बीमारी है, ཀའོ་ཁེ་ཏེ་ནང་मैं मैनेज कर सकता हूँ, I can manage this ཧ་ལ་ལེ། སོང་པ་ཡུ་ये कोई ऐसा जानलेवा बीमारी नहीं है जिसकी वजह से मुझे, अगर मेरे आसपास कोई डॉक्टर्स नहीं है, अगर मेरे आसपास कोई हॉस्पिटल नहीं है, तो मुझे एकदम फ्रीक आउट होने की जरूरत नहीं है। मुझे एक ऐसा गलत कदम लाइक सुसाइड करने की जरूरत नहीं है, ये मैनेज कर सकता हूँ। तो दक्सा ངེ་ཡང་ཏེ་བང་ཟེར་ལེ, because I am the only clinical psychologist in Ladakh. To be very honest, ང་ཨི་ཙམ་མང་པོ་ཕོན་ཀོལ་ཡོང་ལེ། ང་10 to 4 ཨི་ཙམ་བི་ཟི་ལུས་ས། सपोज करो ངེ་ང་ཀོན་ཊེཀ་ཅོ་ཅེས་སི་ཀོ་ཤིས་ཅོ་ཨིན། ཏེ་ནེ་གལ་ཏེ་ང་ཀོན་ཊེཀ་མ་ཆ་ན་आपको डरने की बिल्कुल जरूरत नहीं है। ངེ་ཀ་ཏ་ཤི་ལི་ཡ་དག་ས་ཡང་ཨོ་ཐེན་ཊིག་ཧེལཔ་ལའིན་ནམ་བར་རིག་ཟེར་ཨིན། ཀ་བོའི་ནང་ཁེ་ཏེ་ནང་ཨོ་ཝར་ཨོལ་ཨིན་ཌི་ཡའི་ནང་ང་ཙམ་ཞིག་ཇ་ག་ཡོད། ཏེ་ནང་ང་ཨེགས་པར་ཊ་ཧ་ལ་ལེ་ཨོ་ཐེན་ཊིག་སའི་ཀོ་ལོ་ཇིསཊ་གུན་ནེ་ཁེ་ཏེ་ནང་ tele-counseling services, tele services provide ཅོ་ནོག་ཀྱག། So you can call on any of these landline numbers also, or sorry, helpline numbers also. སོང་པ་སུ་ཞིག་ཉམ་པོ་ངེ་རང་ཀོན་ཊེཀ་ཅོ་ན་འགྲིག་ནོག། ཏེ་ནེ་ཡང་ཅིག་ཅིག་ཡང་ངེ་ང་ལང་ཟེར་པིན་ལེ། པེ་ནིག་སིམ་ཊམས་གུན་ཁེ་ཏེ་ནང་ང་ཏང་པ་ཏ་ཅབ་ཆ་ཅིག་པོ་ང་ཏང་སུ་ཞིག་ག་སྤེ་ར་བཏང་ཅེས་ལེ་ཧ་ལ་ལེ། ཏེ་ནེ་སུ་ཞིག་ག་སྤེ་ར་བཏང་ཉན་ན་ཅིག་པོ་ང་ཏང་ཏེ་མི་བོ་ཤད་ཅེས་ཀྱི་ང་ཨི་ཟུག་ཨི་ཟུག་ཆ་རག། ཏེ་ནེ་ངེ་ཅི་ཅོ་ཟེར་ཅིག་པོ་ཏེ་ནེ་ང་ཏང་ཏེ་མི་བོ་ཀི་ཟུག་ཞིག་ཡོང་གོས་ཀའོ་ཁེ་ཏེ་ནང་ obviously जिसके साथ आप कन्फाइड कर सकते हो, जिसको आप ट्रस्ट करते हो, जो अच्छी अच्छी बातें आपको बताएगा, रादर दैन कि ओ ता ཁོ་རང་མ་ནེ་མ་འཇིགས་ཞུ་གིན་या མ आपको नेगेटिव वो उसमें पुश करेगा, नहीं। ཏེ་ནེ་ཏེ་སྟིང་ནེ་ཁེ་ཏེ་ནང་གལ་ཏེ་ནང་अपने आप को आप काम डाउन नहीं कर सकते हो, then it's mandatory, it's very important that you should speak to a professional person, you should speak to somebody who's an expert. ཀ་བོ་ཁེ་ཏེ་ནང་ངེ་ཞ་མང་ང་ཧེན་ཌལ་ཅོ་ཨིན། ཨིན་ནའང་མིས་ཨིན་ཕོར་མེ་ཤན་མིས་གའིཌ་ཅོ་གལ་ཏེ་ཅོ་ཁན་སུ་ཞིག་ཡོད་ན་ please आप उनसे दूर रहे। तो ཏེ་ཕི་ཡ་ make sure कि आप जिनसे कॉन्टैक्ट कर रहे हो वो ऑथेंटिक है, वो आपको सही से गाइड करे, रादर दैन कि आपको उसके वजह से और ज्यादा आपको आपका सिम्पटम्स बढ़ाए ले। ཀ་ས། ཡང་ཀུ་ཨེས་ཅནས་ཡོད་ད་ལེ། དག་ས་ཏེ་ན་ཅེཊ་ག་ཡོད་ཁན་ཀུ་ཨེས་ཅན་ནན་ཚན་ལ་ཡ་ལེ། ཏེ་སྟིང་ནེ་ང་ཏང་ཌའི་རེཀ་ཀུ་ཨེས་ཅན་སྟིང་ནན་པ་ལེ། ཅེཊ་ག་དག་ས་ཡོད་ཁན་ཡང་ཅིག་ཅིག་ག་ནེ་འདུག་པིན་པ་ལེ། Ma'am, an uneducated person, how can he or she knows it is a panic attack? People ཧ་ལ་ལེ། ད་དག་ས་ང་ཏང་ཧེལཐ་ཌི་པཱརޓ་མེནཊ་ཏེ་ཕྱོགས་ནེ་མི་འདྲ་མི་འདྲ་བི་ཌིའོ་ཅོས་ཏེ་ཡོད་ཀྱག་ཡུ་ཊུབ་བི་ཀ། བཊ་ལེ་ཀིན་ངེ་ཏེ་ཨ་ཟིའུམ་ཅོ་ཨིན་ཀི་100 ནང་ནེ་60%, 70% ལ་ཁེ་ཏེ་ནང་བདེ་མོ་ཅོས་ཏེ་ཝཊས་ཨེཔ་ཡུས་ཅོ་ཉན་ན་དོ། སོ་ཤལ་མི་ཌི་ཡ་ཨེག་སེས་ཅོ་ཉན་ན་དོ། ལེ་ཀིན मैं ये भी मानती हूँ कि ཀ་གུན་ན་ཁེ་ད་དག་ས་ང་ཏང་ལོ་ཀལ་ཊི་ཝི་རེ་ཌིའོ་ཏེ་ཚང་མའི་ནང་ཁེ་ཏེ་ནང་མ་ནེ་ཡུ་ཊི་གོ་ཝར་མེནཊ་མེཌ་ཤུར་ཀི་ཏེ་ཚང་མའི་ཀ་ནང་ལ་དྭགས་ས་དུག་ཁན་ད་ཏེ་ཚང་མ་ཨ་ཝེར་ནེས་ཡོད། བཊ་ངེ་ཏེ་བང་སམ་རག་ད་ཇེ་སེ་ཁང་པ་ཞིག་གི་ནང་ད་ it's impossible कि ཁང་པའི་ནང་ཁེ་ཏེ་ནང་སིལ་ཁན་ནི་ཕྲུ་གུ་ཞིག་མེད་དོ་ཟེར་ན་མ་ནེ་མ་ནེ་ཀམ་ཡོད་ཀྱག། སོང་པ་ आप अपने पेरेंट्स के साथ, अपने grand parents के साथ आप कांटेक्ट में रहें, उनको आप एजुकेट करें। अभी आपने जितने लोग यहाँ पे हैं, 7 ཡོད་དོ, 8 ཡོད་དོ, 10 ཡོད་དོ, जितना भी आपको इंफॉर्मेशन एक्सेस हुआ है, अपने आपके पास नहीं रख के, འོ་ཏོ་ངེ་ཞ་ཙམ་ཞིག་ཉན་ན་ཝའི་རལ་ཅོ་ཅེས་སྤེ་ར་རྒྱལ་ལ་གུན་ཙམ་ཞིག་ཉན་ན་ང་ཏང་ཤེར་ཅོ་ན་ཞན་མ་ཕན་ན་མ་ཐིག་ཨིན་ནོག། སོང་པ་ये पैनिक सिम्पटम्स जो है, तो ऑब्वियसली अब जितना हम कर सकते, कर सकते। དག་ས་ད་ཡང་ལོག་ཌའུན་ནི་ཝ་ཇ་སེ་ང་ཏང་ཡུལ་ཡུལ་ལ་སོང་སྟེ་ཝརཀ་ཤོབ་ཏང་མ་ཉན་ན་ཨིན་ནོག་ཡ་ལེ། To be very honest, ལེ་ཀིན་ངེ་ཞ་གུན་ནེ་ཁེ་ཏེ་ནང་ one person can also make a lot of difference ཟེར་ར་ནོག་པ། སོང་པ་ངེ་ཞ་ཁེ་ཏེ་ནང་ཙམ་ཞིག་ཉན་ན་ཨི་བོ་སར་ཀུ་ལེཊ་ཅོ་ཅེས། ངེ་ཞ་ཨ་པ་ལེ་ཨ་མ་ལེ་གུན་ཉམ་པོ་སྤེ་ར་ཏང་ཨིན་དུག་ཅེས། ཏེ་ནེ་ངེ་ཞ་ཁེ་ཏེ་ནང་ཙམ་ཞིག་ཉན་ན་མི་གུན་ན་ཁེ་ཏེ་ནང་ཨི་བོ་ཝའི་རལ་ཅོས་ཨི་སྤེ་ར་ཨི་བོ་པེ་ནིག་སིམ་ཊམས་ནོག། ཨི་ཝ་ཇ་སེ་ཅང་ཤི་ཡ་མ་ནོག། ཨི་བོ་ཁེ་ཏེ་ནང་ normal common mental illnesses ནོག། It is manageable ཧ་ལ་ལེ། Most important, it is manageable, it is treatable. ཨི་བོ་ཁེ་ཏེ་ནང་ཅང་འཇིགས་པ་ཞིག་མ་ནོག། ཨི་ཝ་ཇ་སེ་ཅང་ཤི་ཡ་མ་ནོག་ཟེར་ཁན་ཅིག་ཡོད། འོ་ཏོ་ཟེར་ཅེས་ལེ་ཀ་ས། ངེ་ཡང་ཀུ་ཨེས་ཅན་ཞིག་ཅུས་ཏེ་ཡོད་པ་ལེ། ནེགསྚ་ཀུ་ཨེས་ཅན་ཀ་ལེ། ཚང་མ་ལ་ངས་ཨ་ནའུན་སི་མེནྚ་ཅིག་བཅོ་ནི་ཡ་ལེ། དག་ས་ཨི་ཀ་ཤ་ཨ་ན་དར་3་མི་ནིཊས་ཀ་ཨི་སེ་ཤན་བོ་ཨེནྜ་ཆ་འདུག་ཡ་ལེ། ཨོ་ཊོ་མེ་ཊིག་ཁོ་ཌིས་ཀ་ནེཀྚ་ཆ་ནོག། དེ་སྟེ་ནི་དེ་ན་सेम मीटिंग आईडी तांग से आप लोग फिर से लॉग इन कर सकते हो। शायद ये अभी 3 मिनट्स में ये सेशन मतलब शायद एक्सपायर होने वाला है। Then you can again log in with the same meeting ID. ཀ་ས་ཀ་ས། ཨོ་དེ་ནས་ཀ་ནས་ཡང་ཀུ་ཨེས་ཅན་ཅིག་ཧེནྜ་རེ་ཛི་བྱེད་བཅུག་པ། ཚེ་རིང་དབྱངས་ཅན། ཚེ་རིང་དབྱངས་ཅན་སི་ཀུ་ཨེས་ཅན་དྲིས་ན་ལེ། ཅེཊ་སང་ཀ་ས་ཀ་ས་དག་ས་ཚུགས་པའི་ཅེཊ་ཙམ་ཞིག་ཡོད་ན་འགྲིག་རག་ཡ་ལེ། བཊ་ལེ་ཀིན་ཁ་ནས་དྲིས་ན་མ་ཨ་ཙིག་ཞིག་ཀི་ལིར་ཆ་རག་པ་ལེ། ཅི་ཟེར་ན་ writing is not everybody's forte སོང་པ། ང་ཏང་སྤིཀ་ངེ་ཞེ་སྤེ་ར་བཅོས་ཏེ་ཨོ་ཌི་ཡོ་བོ་ཨོན་བཅོས་ཏེ་དྲིས་ན་འགྲིག་ཀ་ས། ཨོ་ཚེ་རིང་དབྱངས་ཅན། ཚེ་རིང་དབྱངས་ཅན་སི་དྲིས་སང་། ཚེ་རིང་དབྱངས་ཅན། ཚེ་རིང་ལྷ་མོ་ཨན་མིའུཊ་བཅོས་ཏེ་ན་དྲིས་སང་། लड़का है, क्या नाम है उसका? अरे वो नहीं समझता यार, तू जिधर लैंग्वेज समझता है लोकल, इसको बोल रहे हैं। ཡ་སུ་ཀུ་ཨེས་ཅན་ཡོད་ན་དེ་ནས་ཨན་མིའུཊ་བཅོས་ཏེ་ཀུ་ཨེས་ཅན་དྲིས་ས་ལེ། बाकी सब अपना म्यूट रखो ले। हैं? बाकी ཚང་མ་ अपना म्यूट रखो, जिसको क्वेश्चन पूछना है वो पूछ सकते हो। They can ask question. Question please, question please. ཀུ་ཨེས་ཅན་དྲིས་ན་འགྲིག་ཡ་ལེ། དེ་ནས་བི་ཌི་ཡོ་ཨོན་བཅོས་ཏེ་བོར་ན་འགྲིག། བི་ཌི་ཡོ་ཨོན་བཅོས་ཏེ་ན་ཀུ་ཨེས་ཅན་དྲིས་སོང་། བི་ཌི་ཡོ་ཨོན་བཅོས་སོང་། ཀུ་ཨེས་ཅན་དྲིས་ཡ་ལེ། ཅང་ཤེས་ཅེས་མེད་ཀྱག་ཡིན་ནའང་ཀུ་ཨེས་ཅན་དྲིས་ལེ། ཡ་ཡ། ཡ་དཔལ་ལྡན། དཔལ་ལྡན་ན། ཡ་ལེ་མེམ་ལེ། དག་ས་ངས་མེམ་ལ་དེ་ནས་ཅེ་རེ་ཁ་ཊེག་ཞིག་བཅོས་སོང་པ་ཡ་ལེ། ང་རང་པོ་ཟུར་མོ་རག་དེ་ནས་ང་སྤེ་ར་མང་པོ་ཟེར་ཉན་ན་མེད་རག་ཡ་ལེ། ཡ་ལེ། དེ་ནས་ངས་དེ་ན་ཡིན་པ་ཀི་སི་ཊུ་ཌེནྚ་པྲེ་སི་ཌེནྚ་ཡིན་ཅེས་པེ་བཞག་སྟེ་དེ་ནས་ང་ཏང་མ་མང་པོ་ཞིག་ཀོལ་ཡོང་དེ་ཡ་ལེ། དེ་ནས་བདེ་འཇགས་ཟླ་གཅིག་སོང་དེ་ནས་སི་ཊུ་ཌེནྚ་ངོ་ནས་ང་ཏང་ལ་དྭགས་ལ་ཨེ་ཝི་ཀུ་ཨེཊ་བཅོ་ཅེས་སི་ཕི་ཡ་མ་ནི་བར་ཡང་ད་བི་ཌི་ཡོ་བཅོས་ད་བར་ཡ་ལེ་ཊར་བྲིས་ཡོང་ཆ་མེད་ན། དེ་ནས་ཞག་དང་ཉིན་མཚན་མེད་པ་ཕོན་ཡོང་སྟེ་ཡོང་སྟེ་ལཱསྚ་པོ་འགྲུབ་མ་འགྲུབ་པ་ང་སི་ཊེ་རེས་ཡོང་ར་ཡ་ལེ། དེ་ནས་དག་ས་ང་རང་དེ་ནས་ཟུར་མོ་ཡོང་སྟེ་ར་ཡ་ལེ། སྤེ་ར་མང་པོ་ཟེར་ཉན་ན་མེད་ར། དེ་ནས་འོ་ན་ཞུ་ཅེས་ཡིན་ཡ་ལེ། ཨོ་ལེ་ཨོ་ལེ་ཨོ་ལེ། ཐིག་རག་ཐིག་རག། ནོ་ནོ་ཀ་ཟུག་གི་པྲེ་སི་ཌེནྚ་ཡིན་ལེ། ཌེ་ལི་ཡིན་ན་ཇམ་མུ་ན་ཀ་རུ་ཡིན་ལེ། ང་ཨོལ་ཟངས་ཀར་སི་ཊུ་ཌེནྚ་ཡུ་ནི་ཡན་ལོ་ལེ། ཨོ་ཀེ། མོསྚ་ཨིམ་པོར་ཊེནྚ་ཡུ་ཚང་མའི་ཕི་ཡ་ཡིན་ནོག་ཡ་ལེ། ཚང་མའི་ཕི་ཡ་ཡིན་ནོག། ནོ་ནོ་རང་ཅིག་པའི་ཕི་ཡ་མ་ནོག་ཨི་ཀུ་ཨེས་ཅན་བོ། ད་ཇེ་སེ་ཕོར་ཨེག་ཛམ་པལ་ང་དག་ས་ང་སའི་ཀོ་ལོ་ཇིསྚ་ཡིན་ནོག་ཧ་ལ་ལེ། ད་ང་ཨི་ཙམ་མང་པོ་ཕོན་ཡོང་ང་ནོག། ཨི་ཙམ་མང་པོ་ང་པེ་ཤེནྚ་སི་ཐུག་ག་ཡོང་ང་ནོག། སེ་ཤན་ཅོ་ང་ནོག། ད་དེ་བས་ཇེ་སེ་ད་ obviously I am more trained to deal with this, but obviously आप ट्रेन नहीं हो तो इसलिए मैं आपसे एक्सपेक्ट नहीं करूंगी, लेकिन it's very important कि ཉེ་རང་ཁེ་ཏེ་ན་ཉེ་རང་ཧེལྠ་པོ་ཁེ་ཏེ་ན་ utmost important. सबसे पहले आप किसी को ང་ཏང་ཇ་སེ་ན་ང་ཅབ་ཞུ་ག་ཅིག་པོ་ཅི་ཟེར་འདུག་ལེ། दूसरों का सहायता करने से पहले खुद की पेटी बांधिए, खुद का सहायता करना जरूरी है। ཟེར་མིན་ནོག་ལེ། སོང་པ་ཉེ་རང་ཁེ་ཏེ་ན་ it's a very good thing, it's a very commendable thing कि आप लोगों का कॉल्स लेते हो, ཕྲུ་གུ་ནས་ཀོལས་ནེན་ན་ནོག། लेकिन at the